କହଁର ପ୍ରଡକ୍ସନ ପ୍ରେଜେଣ୍ଟ। କେଭେ ସୁଝିବା ବିହାର ଲଗନ, କେଭେ ସୁଝିବା ବିହାର ଲଗନରେ ନୂଆ ଜନ ସିଂ କନିଆ ଦରପନ। କେଭେ ସୁଝିବା ବିହାର ଲଗନ, ଦେଖ ତ କେଭେ ସୁଝିବା ବିହାର ଲଗନରେ ନୂଆ ଜନ ସିଂ କନିଆ ଦରପନ। ହଁ, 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 ହଁ। ଯେ ଆମେ କେତେ ଟଙ୍କିଆ ଟୁକେଲ୍ ଦେଖମା ବୋଲଛନ୍? ଆଚ୍ଛା, ଆଚ୍ଛା, ଆଚ୍ଛା। ଅଛନ୍? ହଁ, ହଁ। ଆଚ୍ଛା। ହଁ, 500 ଟଙ୍କିଆନୁ ଷ୍ଟାର୍ଟ କରିକରି ଆମେ 5000 ତକ୍ ବି ଦେଖେଇ ପାରମା। କ୍ୱାଲିଟି ଉପରେ ସବୁ ତ ଜାନିଛନ୍। ଆଜିକାଲି ଦୁନିଆର କଥା ଜାନିଛନ୍। ହଏ। ହଁ, ହଁ, ହଁ। ହଁ। ହ୍ୟାଲୋ। ନାଇଁ, ନାଇଁ, ଆପଣଙ୍କୁ ଟିକେ ଲାଗେ। ହଁ। ଆଚ୍ଛା। ଯେ, ହଁ, କେତେ ଟଙ୍କିଆ ଟୁକେଲ୍ ଦେଖମା ବୋଲୁଛନ୍ ଯେ? ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ, ହଁ। ଟୁକେଲ୍ ଟିକେ କାଲି ଅଛେ, ଚଲବା? ହଁ, ହଁ, ହଁ। ହଁ, ଗଭର୍ନମେଣ୍ଟ ଏମ୍ପ୍ଲୟ। ଆଚ୍ଛା, ଆଚ୍ଛା, ଆଚ୍ଛା। ନାଇଁ, ଆପଣଙ୍କୁ ନାଇଁ, ସେ ଆଜ୍ଞା, ଏଇଟା, ମାନେ, ଆପଣଙ୍କର ଝିଅଟା ବଢ଼ିଆ ଅଛି। ଇ ଆଜ୍ଞା ଗୋଟେ ଅଲଗା ଆଜ୍ଞା ଫୋନ୍ କଲ। ହଁ। ଆଚ୍ଛା, ଆଚ୍ଛା। ହଁ, ଠିକ୍ ଅଛେ, ଆପଣ ଆସୁନ୍। ହଁ। ଆଚ୍ଛା, ଆଚ୍ଛା। ହଁ, ଆସୁନ୍। ହଁ, ଗୋଟେ ମିନିଟ୍ ଆଜ୍ଞା, ମୁଇଁ ଆପଣଙ୍କର ସାଙ୍ଗେ ଟିକେ, ନାଇଁ, ଆପଣଙ୍କୁ ନାଇଁ, ଆପଣ ଟିକେ ଲାଇନରେ ରହୁନ୍ ଆଜ୍ଞା। ହଁ, ହ୍ୟାଲୋ। ଆଚ୍ଛା, ଆଚ୍ଛା। ଯେ ପଢ଼ା ଲେଖା ଟିକେ ଖୋଜମା। ହଁ, ଯେନ୍ତା ଭେରାଇଟି କହେବେ ଆପଣ ସେନ୍ତା ମାନେ ଇଏ ମାନେ ଦେଖମା। ଆଚ୍ଛା, ଏମ୍ପ୍ଲୟ ଦରକାର। କଷ୍ଟଲି ରେଟ୍ ପଡ଼ବା ଆଉ। ହଁ। ଆପଣ ଯଦି 5 ଲାଖ ବୋଲଛନ୍, ଆପଣ ଯଦି 5 ଲାଖ ଦେବେ ତ ମୁଇଁ ଆପଣଙ୍କୁ ରବିନା ଟଣ୍ଡନ ସାଙ୍ଗେ ବିହା କରିଦେମି ଆଜ୍ଞା। Oh no! ହଁ, ଜଗା ବାବୁନ କେ ଆପଣ ନାଇଁ ଜାନି। ଆଚ୍ଛା, ଆଚ୍ଛା। ହଉ, ହଉ, ଠିକ୍ ଅଛେ। ଆସୁନ୍, ଆସୁନ୍ ସାର୍। ମୁଇଁ ଅଫିସରେ ଅଛେ, ମୋର ଅଫିସରେ ଅଛେ। ହଉ, ହଉ, ଠିକ୍ ଅଛେ। ହଁ, ଆଜ୍ଞା। ଜାନିଛନ୍ ତ। ବିହା ସିଜନରେ ମୋର ଫୁରସତ ନାଇଁ ବିଲକୁଲ। ଆଚ୍ଛା, ଆଚ୍ଛା। ଯେ ଆସୁନ୍, ମୋର ଅଫିସକେ ପହଲା ଆସୁନ୍। ଆଜି ତ ମୁଇଁ ଫୁରସତ ଅଛେ, ଆସୁନ୍ ଅଫିସରେ। ହଁ। ଆଚ୍ଛା, ହଉ, ଠିକ୍ ଅଛେ, ଆସୁନ୍। ହଁ, ହଁ, ହଁ। ହଁ, ଟିକେ ଝିଅ କଲା ଅଛି। ନାଇଁ, ନାଇଁ, ଆପଣଙ୍କର ନାଇଁ, ଆପଣଙ୍କର ଝିଅ ଗୋରା ଅଛି। ନାଇଁ, ଗୋରା ନାଇଁ, ଆପଣଙ୍କରଟା କଲା ଅଛି ଆଜ୍ଞା, ଆପଣଙ୍କରଟା କଲା ଅଛି। ଓହୋ, no, no, no। ନାଇଁ ଆଜ୍ଞା, ଆପଣଙ୍କରଟା ଗୋରା ଅଛି, ଆପଣ କେନ୍ ଟେନସନ୍ ନଉଛନ୍? ଦୁହି ଲୋକ, ମାନେ, ଯିଏ ହଉ ଜଣେ ଅଏନ୍ କରି କହେବେ ବୋଇଲେ ସେଟା ମୁଇଁ ବୁଝବି ଆଜ୍ଞା। ହଁ, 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 କହୁନ୍ ଆଜ୍ଞା। ହଁ, ଟିକେ ଆପଣ ଲାଇନରେ ରହୁନ୍। ହଁ, କହୁନ୍ ଆଜ୍ଞା। ହଁ, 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 ଠିକ୍ ଅଛେ, ଓକେ, ଓକେ, ଓକେ ଆଜ୍ଞା। ହଁ, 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 ହଁ। ହେ ଭଗବାନ, ବିରକ୍ତ କରିଦେବେ ହୋ, ପଇସା ଗୁଡ଼ା ଦଉଛନ୍ ବୋଲି ଲୋକ ମାନେ ଦିନ ହାରାମ କରିଦଉଛନ୍। ଫସି ଯିବାଟା, ଓ ଭଗବାନ, ସେ ବାରି ବାବୁଟା ଫେର୍ ରେଡି କଲା ଯେ ଏଇଟା ରେଡି ହେଇଗଲା। ଆଚ୍ଛା। ଆଜ୍ଞା, ନମସ୍କାର। ହଁ, ନମସ୍କାର, ନମସ୍କାର। ଆରେ, ବସନ୍ତୁ। ବସନ୍ତୁ, ବସନ୍ତୁ, ବସନ୍ତୁ। ଆପଣଙ୍କୁ ଡାକିଥିଲି ଆଉ। ହଉ। ଯେ ଆଜ୍ଞା, ଆମରଟା ଟିକେ ଦେଖି ଦୁଖା ଦେଲେ କେଁ? ଆପଣଙ୍କରଟା ତ ଝିଅ ଦେଖା ହେଇଛି। ଆଜ୍ଞା, ଆଜ୍ଞା। କିନ୍ତୁ କାଣା ହଉଛେ, ଆପଣ କେନ୍ତା ଝିଅ ମାନେ ଖୋଜୁଛନ୍ ଯେ ମୁଇଁ ଏତ୍କି ବେଲେ ତକ୍ ନାଇଁ ଜାଣବାର୍ ଥିଲି। ଆଜ୍ଞା। ବୁଝିଲେ କି? ହଁ, ହଁ। ଆଚ୍ଛା, ଆପଣଙ୍କରଟା ତ ମୁଇଁ ଦେଖି ଦେଇଛେଁ। ହଁ। ଯେ କାଣା ହଉଛେ, ମାନେ ଇଟା ଆମର୍ ପାଞ୍ଜି ଯେନ୍ ଅଛେ, ଆଜ୍ଞା। ତାର ଗୁଟେ ଟିକା ଲାଗ୍ସି ଆଜ୍ଞା। ହଁ, ହଁ, ହଁ। ଏନ୍ତା କି ମାନେ କେତେ ଟଙ୍କା, ମାନେ 500ରୁ ନେଇକରି 5000 ତକ୍ ଅଛି ଟିକା। ହଁ, ଆଜ୍ଞା, ଆଜ୍ଞା। ଓଏ, ଆପଣ କେତେ ଟଙ୍କା ମାନେ ଟିକା ପସନ୍ଦ କରବେ, କାଣା କରବେ, ଯେ ଆପଣଙ୍କୁ ମାନେ କହେବେ ବୋଇଲେ ସେନେ ହେବା। ଯେ ଦେଖୁଛନ୍ ତ ଆଜ୍ଞା, ଆମର୍ ପିଲାକେ ବି ଦେଖୁନ୍, ଆମର୍ ପାର୍ଟି ବାଲାକେ ବି ଦେଖୁନ୍, ସେ ହିସାବେ ଦେଖି ଦୁଖା କରି ଗୁଟେ କମ୍ ଲମ୍ ହିସାବେ ଗୁଟେ ଲଗୁନ୍ ଆଜ୍ଞା, ତାର ବତରା ଗୁଟେ କମ୍। ଏ ଭାଇ, ଭାଇ, ବିହା ହେମି ଗୋ। ଦେଖୁଛନ୍ ତ ଇଟା ଆଜ୍ଞା, ହେଁ? ପିଲା ତ ହେନ୍ତି ହିଁ ଅଲରେଡି ଦେଖୁନ୍ ବ୍ଲାକ୍ ଆଣ୍ଡ ହ୍ୱାଇଟ୍। ଆଜ୍ଞା, ଆଜ୍ଞା। ହାଁ? ଆଜ୍ଞା। ଆଉ 2 ନମ୍ବରରେ ଯେନ୍ ଡିମେରିଟ୍ ବତାଲାନ, Oh no! ତାହେଲେ ଟିକେ କଷ୍ଟଲି ପଡବା। ଯେ ଦେଖୁନ୍ ଆଜ୍ଞା, ଗାଁ ଘର ପାଖର ଆଖର ଲୋକ୍ ଆପଣ, ସବୁଦିନିଆ ଆମେ ଇଆଡ଼େ ସିଆଡ଼େ କେବେ ନି ଯିବା, ଆପଣଙ୍କ ନିଏ ସବୁବେଳେ। ହଉ, କର୍ମା। ହଏ। କେଡ଼େ କେଡ଼େ ସେଟା ମାନେ ସାରି ଦଉଛୁ, କିନ୍ତୁ ଆଜ୍ଞା। କଷ୍ଟଲି ଟିକେ ପଡ଼ବା ଟିକା। ହେ ଭଗବାନ, ମୁଇଁ ନାଇଁ ଆଜ୍ଞା, ଟିକା ଲାଗି ଟିକେ। ଯେ ଶୁଣୁନ୍ ତ, ଆପଣଙ୍କ ହିସାବେ, ଠିକ୍ ହିସାବେ ନିଜର ରେଟ୍ଟା କେତେ କହୁନ୍ ତ, କମ୍ ଦାମ୍ ହିସାବେ ଯେନ୍ଟା ହେବା। ତାହାକେ ଦେଖଲା ବେଲକେ ଆପଣଙ୍କୁ ପଡ଼ିଛେ 500 ଖଣ୍ଡେ ପଡ଼ିଯିବା। ଆଜ୍ଞା? 500 ଖଣ୍ଡେ ପଡ଼ିଯିବା ହୋ। ଓ, 500 ଟଙ୍କା। ଠିକ୍ ହିସାବେ ଟିକେ ରେଟ୍ ଲଗାଉନ୍ ଆଜ୍ଞା। ଯେ ଆପଣ 5 ବୋଲୁଛନ୍ ତ? ହଁ। ଦେଖୁନ୍ ଆଜ୍ଞା, 250 କେ। ଆଚ୍ଛା ହଉ, ଆପଣ ନାଇଁ ମାନନ୍ ଆଜ୍ଞା, ନାଇଁ କାଟଲେ, ବୁଝିଲେ? ନିଜର ଲୋକ୍, ଆଜ୍ଞା। ବାକି ଲୋକନୁ, ହଁ, ମାନେ 500 ଟଙ୍କା ନେସି। ହଁ, ହଁ। ଏ କଥା ନେସି, କିନ୍ତୁ ଆପଣ ମୋର୍ ନିଜର ଲୋକ। ଆଜ୍ଞା, ହଁ। ଟଙ୍କା 20ଟା କାଟିଦେବେ। ଯେ ଶୁଣୁନ୍ ତ ଆଜ୍ଞା। ହଁ, ଶୁଣୁନ୍, ନାଇଁ, ନାଇଁ, ହଁ। ଶୁଣୁନ୍। 500, 550 ଟଙ୍କା। ଶୁଣୁନ୍ ତ ଆଜ୍ଞା। ହଁ। ଏକେ ପଦେ କହେମି। ହଁ, କହୁନ୍। ହେଲା? ଆପଣଙ୍କର ବି ହାନି ନି, ମୋର ବି ହାନି ନି, ଦୁଇ ଜଣଙ୍କର ମଜା ମଜା ଏନ୍ତା ମସ୍ତ ଗୁଟେ ରଖିଦଉନ୍ ଗୁଟେ ରେଟ୍ଟେ। ହେଲା? ଟଙ୍କା 300, 300 କରିଦଉନ୍ ଆଜ୍ଞା, ହେତି ଯେନ୍ଟା ହେବା ହେଟା ଠିକ୍ ହିସାବେ ପଠେଇ ଦଉନ୍। ଏ, ଧରୁନ୍ ଆଜ୍ଞା, ଧର। ଏଟା ମୋର ନାଇଁ ସେ ବାପା, ତାର ଲାଗି। ଆଜ୍ଞା, ଆଜ୍ଞା। ହେ ପ୍ରଭୁ, ମାନବ ସର୍ବାରିଷ୍ଟ ଶାନ୍ତି ହୋ, ଦାଦାଙ୍କର ମନସ୍କାମନା ପୂର୍ଣ୍ଣ ହୋ, ହେ ଭଗବାନ, ହେ ରାମ, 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 ରାମ। ହଉ। ଆପଣ, ଆଜ୍ଞା, ଗୁଟେ କବାର୍ କରୁନ୍। ହଁ। ସମୟ କେତେ ହେଲାନ, ଘଡ଼ି ନାଇଁ ତ ପିନ୍ଧି। ହଁ, ଆମର ତ 11ଟା ବାଜିଗଲା ନ? ଆଜ୍ଞା। ତ ଆପଣ ଖାନା ପିନା କରିନ? ଆଜ୍ଞା। ଆଉ ଆଜି 4:35ରେ, ଆଜ୍ଞା, ଶୁଭ ବେଳା ଅଛି। ହଁ, ହଁ। ଆଉ ଆମେ 4:30ରେ ପହଞ୍ଚି ଆସିବୁ। ଉପର ବେଲା ବାହାରି ପଡ଼ମା। ହଁ, ବଢ଼ିଆ ପାତ୍ରଟେ ଅଛି। ଆଜ୍ଞା। ଆମେ ଯାଇକି ଦେଖି ଆସୁ ତ ପହେଲା। ହଁ, ହଁ। ନାଇଁ, ହଁ। ବାନି ତ ନାଇଁ ପାରନ୍। ହଁ, ହଁ। ଅସ୍ମିନ୍ କାଲେ ବାନିବାର ଚାନ୍ସ ହିଁ ନାଇଁ। ଏ ଭାଇ ରେ, ବିହା ହେମି। ହେବୁ ରେ। ହେବ ରେ ବାପା, ହେବୁ, ରୁହ। ବ୍ୟସ୍ତ ହଉଛୁ। ହଉ ସିନା ଆଜ୍ଞା, ଦେଖୁନ୍, ରେଡି ଥିବେ। ହଁ, ହଁ, ହଁ। ଆସୁଛୁ ଆଜ୍ଞା। ନମସ୍କାର ବାପା, ଦୀର୍ଘାୟୁ। ଏ ମାନେ ବିହା ହେମି। ହେବୁ ରେ ବେଟା, ଚାଲ୍। ଆରେ, ଆରେ, ଆସିଗଲା, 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 ଆସିଗଲା ବାପା। ଆସୁନ୍, ଆସୁନ୍ ଆଜ୍ଞା, ଆସୁନ୍, ଆସୁନ୍। କାନ୍ଦୁଛେ। କେନ୍ତା କରବି ସେ? ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଏ ଭାଇ, କାଁ ହେଲା କାନ୍ଦୁଛୁ ଇଟା? କାଁ ହେଲା କାନ୍ଦୁଥିଲ ସବୁ? କହ ର, କାଁ ହେଲା କାନ୍ଦୁଛୁ? ବର୍ଷେଟେ ହେଲା ଦେଖୁନ୍ ତ ଆଜ୍ଞା। ସେ ଆମର୍ ବୁଢ଼ା ଖରାପ ହେଲା ଦିନୁ, ଏ ନୂଆ ଲୋକଟେ ହେଲା, ଅହରହ କାନ୍ଦୁଛୁ। ହେସି ବାପା, ମାନେ ସ୍ୱାମୀ ମରିଗଲେ ସେମିତି କାନ୍ଦି ହୁଏ। ତମେ ସେ ହେଲା କହିଲେ ହେବା କେଁ? ହଉ, ଆସୁନ୍, ଆସୁନ୍। ହଁ। କାଁ ହେଲା ରେ ଭାଇ? ଶାଶୁ ଘରକେ ଯାଉଛୁ କି ନି? ଇନ ଯାହାକେ ଦେଖିଲେ ଟିକେ ଜୁହାରଟେ ଲେଖା କରବୁ, ବୁଝଲୁ? ଯାହାକେ ଦେଖିଲେ? ହଁ, ଜୁହାର କରବୁ, ଇନ ସବକୁ ଜୁହାର କରବୁ। ଏ, ହାତେ ଜୁହାର କରମି କି ହେନ୍ତା ଠିକ୍ ଜୁହାର କରି? ଯେନ୍ତା କରି ଜୁହାରଟେ ତ କରବୁ ବୋ। ଓକେ। ହଁ। ଠିକ୍ ଅଛି, ଯିମା। ଆଚ୍ଛା। କେଭେ ସୁଝିବା ବିହାର ଲଗନ, କେଭେ ସୁଝିବା ବିହାର ଲଗନ ରେ, ରାଜନ ସିଂ କନିଆ ଦରପନ। କେଭେ ସୁଝିବା ବିହାର ଲଗନ। ଆରେ ପ୍ରଧାନ ବାବୁ, ବଢ଼ିଆ ଘର ଦୁଆର ବନଉଛନ୍ ଆଉ। ବିହାର ଲଗନ ରେ, ନୂଆ ଜନ ସିଂ କନିଆ ଦରପନ। ଆଜ୍ଞା। ଆଜ୍ଞା। ମୁଇଁ ଟିକେ ଯାଉଛେ ପଦେ। ହଁ। ବୋଇଲେ ମୋର୍ କକା ଅଛେ ଏଟା ବସବା। ହଁ, ଚଲୋ। ହଁ, ହଁ। ନମସ୍କାର ଆଜ୍ଞା। ନମସ୍କାର। ନମସ୍ତେ ଆଜ୍ଞା। ନମସ୍କାର, ନମସ୍କାର। ଆଜ୍ଞା। ବୁଝିଲେ ସାହୁ ବାବୁ? ଆଜ୍ଞା। ଆପଣ ତ ସବୁ ଘର ଦ୍ୱାର ଦେଖିଲେ, ମତେ ଆଉ କାଣା କହେବାର ଅଛେ? ଜାନି ପାରୁଥିବେ ତାଙ୍କର ଷ୍ଟାଟସ୍ରୁ, ଆଁ? ଆଜ୍ଞା। ଝିଅ ଦେଖବୁ ରେ ବାବୁ, ଇ ଏରିଆରେ ମୋର୍ ନାଁ ଅଛେ, ମିଛ କଥା ନାଇଁ କହେ ଆଜ୍ଞା। ଦେଖବେ ଯେ। ଆଜ୍ଞା। ଘର ଦ୍ୱାର ଦେଖିକରି ନା ଜାନୁଥିବେ। ସତ୍ କହୁଛେ ଭେନେଇ। ଭେନେଇ, ଝର ବିହା ହେମି ନା। Oh no! ଯେ ଗୋସାଇଁ ଆଜ୍ଞା, ହଁ, ହଁ। ଝିଅକେ ଟିକେ ଜଲଦି ଦେଖି ଦେଇଥିତା। ଓ, ଝିଅ ଡାକମା? ହଁ, ହଁ। ଡାକମା? ହଁ। ଯେ ଆଜ୍ଞା, ସେ ଝିଅକେ ଟିକେ ଆନୁନ୍, ଦେଖମା ବୋଲୁଛନ୍। ଆଜକାଲି ପିଲାମାନେ ତ ଟିକେ ହରବରା ଜାନୁଛନ୍। ଆନ ଟିକେ ଡାକୁନ୍। ଦୁରିଆ ବାଟ ଟିକେ। ଦୁରିଆ ବାଟେ। ଏ ନୁନି, ଆସ ଇଆଡ଼େ। ହଁ, ଆସିଗଲେ ଝିଅ। ହଁ, ଆସିଗଲେ ଝିଅ। ହଁ। ହଁ, ଏ ନୁନି, ବସ। ବସ। ଓକେ। तुझे ना देखूं तो चैन मुझे आता नहीं। ନନି ମୁଇଁ ହଲିଆ ପିଲା, ଫପସି ବଜାର ଛକେ ଡେରା କଲା। ନନି ମୁଇଁ ହଲିଆ ପିଲା, ଫପସି ବଜାର ଛକେ ଡେରା କଲା। ନନି ମୁଇଁ ହଲିଆ ପିଲା। ତୁଇ ହେଲେ ମୋର୍ ମନର୍ ରାନୀ ଜାନଲୁ। ଆରେ ତୁଇ ହେଲେ ମୋର୍ ମନର୍ ରାନୀ, ମୁଇଁ ତ ରସିଆ ପିଲା। ଇ ମାଗୋ ହଲିଆ ପିଲା, ହଏ ଗୋ ମତେ କମେଣ୍ଟ ମାରିଦେଲା। ଇ ମାଗୋ ହଲିଆ ପିଲା ଗୋ। ଭେନେଇ, ଏ ଭେନେଇ, ବିସ୍କୁଟ ଖାଇମି। ଖାଇ ନେଲୁ ରେ, ମୋର୍ ସପନକେ ପୁରା ଭାଙ୍ଗିଦେଲୁ ବୋ। ତୁଇ ସପନ ଦେଖୁଥିଲୁ? ବେଡ଼ା ନାଇଁ ତ। ବିସ୍କୁଟ ଖାଇମି ବା। ହଁ, ଖା। ଏ ମା। ଥାପି ବନ ତୁଇ। ପକେଇ ଦେଲୁ ଭେନ। ପାନି ଟିକେ ଆନ ତ ମା। ଓ, କେନ୍ତା କରି ଖାଇମି ସେନେ? ହଉ, ସାହୁ ବାବୁ, ଝିଅକେ ଦେଖୁନ୍, ଜାଣା ପଚରାବାର ଅଛି ପଚରୁନ୍। ଆମର୍ ଝିଅ, କାଣା ପଚରାବାର ଅଛେ ପଚରୁନ୍ ଆପଣ, ବୁଝଲେ କି ନି? କେନ୍ତା କରୁଛ ଏଇଟା? ଆଜ୍ଞା। ଝିଅକେ କାଣା ପଚରାବାର କଥା ପଚରୁନ୍। କାଣା ପଚରାମା ଆଜ୍ଞା? ଝିଅ ତ ବଢ଼ିଆ, ଏକଦମ ଟିପଟପ୍, ଏକ ନମ୍ବର ଆଉ। କହୁଥିଲି। ଗୁଟେ ଚାରେ ଗଢ଼ା। ନାଇଁ କହୁଥିଲି କେଁ? ଗୁରସ୍ ବାଗିର୍ ସଙ୍କ୍ ଧୋଉଛେ ବୋଲିକିରି। ନାଇଁ, ଏକ ନମ୍ବର ଆଜ୍ଞା, ବଢ଼ିଆ ସୁଲଣା, ବଢ଼ିଆ ଝିଅ। ମୋର୍ ଟୁକେଲ୍ ଦେଖା ଆପଣ ବାନ୍ଧବେ କାଁ ଆଜ୍ଞା? ନାଇଁ, ଠିକ୍, ବହୁତ ବଢ଼ିଆ ଆଜ୍ଞା। ଶହ ଶହ ବିହା କରୁଛେଁ ପରେ ବର୍ଷେକେ ମୁଇଁ। ଆଚ୍ଛା, ତମେ କେତେ ପଢ଼ିଛ? ମେଟ୍ରିକ୍। ଚଲବା। ହଁ। ହେଥିନ୍ କାଣା ଅଛେ ପଢ଼ାଥିନ୍? ଚଲବା। ଆଚ୍ଛା, ତମର୍ ନାଁ? ବର୍ଷା। ଇସ୍, ଆକାଶ, ବର୍ଷା। ଆକାଶ, ବର୍ଷା। ହଉ, ହେଲା। ଆଚ୍ଛା, ମୁଇଁ ଇଟା ପୁରା ଓକେ ଭାବମି ତ? ଆଜ୍ଞା, ଆଜ୍ଞା। ହଏ। କେନ୍ଥିର୍ ଲାଗି ଯେ ନିନିକେ ପସନ୍ଦ ପାସନ୍ଦ ହେଲା କି ନି ଦେଖୁନ୍, ଓଘା ଦେଖିବେ କେଁ? ନାଇଁ, ହେଲା ଯେ ଆଜ୍ଞା, ହେଲା, ହେଲା। ହଏ। ହଁ। ଯେ ଆଜ୍ଞା, ଆପଣଙ୍କର ପୁଅକେ ପସନ୍ଦ ପାସନ୍ଦ ଆସଲା ତ? ହଁ, ବାବୁକେ ଆମର୍ ପସନ୍ଦ ଆସଲା ଯେ। ହଁ। ପୁଅକେ ବାନ୍ଧି ନାଇଁ ପାରନ୍, କସ୍ମିନ୍ କାଲେ ବାନ୍ଧି ନାଇଁ ପାରନ୍। ଆଉ ଗୁଟେ କଥା ଜାନିଛନ୍ କି ନି, ବାବୁର କ୍ୱାଲିଟି କାଣା ଯେ? ଇତାର ପରେ ରେକର୍ଡ ଅଛେ ଆମର୍ ଏରିଆ ଥି। 10ଟା ଚୋର୍ ଧରଲା ନ, ହେଥିର୍ ଲାଗି, କେନ୍ଥିର୍ ଲାଗି ଅନ୍ଧାର ରାତି ଦିଶେନି କି ନି? No, no, no. କ୍ୱାଲିଟି ଅଛେ ଆଜ୍ଞା। ବାବୁ ଆମର୍ ରଙ୍ଗୀନ କୀର୍ତ୍ତନରେ 10 ବରଷ ହେଲାନ, ନଚନିଆ ଅଛେ ପରେ। କଲା ବି ଭରିଛେ, ଦେଖୁଛ କି ନି, ଦେହେ ପୁରା କଲା। ଇତାର ଶରୀର ଯାକେ ହେନ୍ତା କଲା ଭରି ରହିଛେ। ବାଦଲ, ବର୍ଷା, ଆସାମ, ଆସାମ। ରାଜୁ ଜୁଟକ। ଚପାକ। ଆଜ୍ଞା। ଯେନ୍ତା ଭାବିଥିଲା ପୁରା ଥୁଇ ହେବା ଆଜ୍ଞା, ବୁଝଲେ କି ନି? ପୁରା ଶୁଇଛେ ତ। ପୁରା ରଜା ରାନୀ ବାଗିର ପରେ ଯୁଡ଼ିଟେ ହେବେ। ହଏ, ସେ ନାଡ଼ି। ଶାସ୍ତ୍ର ଏଟା ଦେଖୁନ୍, ଏଟା ଲିଖି ଦେଇଛେ ଯେ ପୁରା। ଆଜ୍ଞା। ଆଷାଢ଼ ଶୁକ୍ଲ ପକ୍ଷ ଦ୍ୱାଦଶୀ। ଆଜ୍ଞା। ହେଁ, ବୁଧବାର ଦିନ ପିଲାର ମାଏଟ୍ ପଡ଼ବା। ଏ ଭାଇ ନାଇଁ। ପୁରା ସୁଝଲା ତ ଆଜ୍ଞା। ହେଲା ଯେ ବିହାର ଡେଟ୍ ପରେ କହିଦେଲି ଆଜ୍ଞା, ଆଉ କାଣା ଆପଣ ଫେର୍ ରହେଲେ କଥାବାର୍ତ୍ତା? ଇଟା ଭାବି ରହୁନ୍, ହେଇଗଲା। ଆଜ୍ଞା, ଆଜ୍ଞା। ଏ ବେଲେ, ବିହା ବି ନ ହୋଇ। ତୋରେ କଲେ କଲେ ଠିକ୍ ନି ହେତା। ନାଇଁ କରବୁ ରେ ହେନ୍ତା। ମା ଗୋ ମା, କାଣା ଖାଇମି? ଭୋକ୍ ଲାଗ୍ଲାନ। ଏଁ? ଛୁଆର ମା। ଏଟା ବାବୁର ମା ନା? ଏଁ? ମାନେ ଆମର ଇ ନିନିର। ହଁ। ତାର ବହୁ ଯେ ହେଟା, ବଡ଼ଖା ବହୁ। ଓହୋ। ହଏ। ହଁ, ଝିଅ ଦେଖୁନ୍ କେତେ ସୁନ୍ଦର ଝିଅଟେ, ହେଁ? ଲକ୍ଷ୍ମୀପତି। କବାର୍ କମ୍ କିଛୁ ଆପଣ ମାନେ ଏଁ କେନ୍ ମୁଜି ଦେବେ, ବୁଝଲେ କି ନି? ଆଜ୍ଞା। ଟୋଟାଲ 5 ବଜେ ନି ଉଠବା। ଆପଣଙ୍କୁ କେତେବେଲେ ଚାହା ନାଇଁ ଦେବା ଈଶ୍ୱର ନିପନ୍। ହଁ। ହଁ। ମାନେ, ବିହା ହେମି। ବିହା ହେମି। ନାଇଁ ବୋ। ହଁ, ତ ହେବୁ ଯେ ବୋ। ଇ ମା ର, ହେବୁ ବିହା ର ଅଟକୁ। ପିଲା ତ ଦେଖା ହେଲାନ। ହେବେ ବୋ। ଏ ବିହା ହେମି। ହେବା ରେ।